ܚܙܝܢ̈ܐ ܚܒܝܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ 3 ܒܐܝܪ ܫܢܬܐ 2017، ܝܬܝܒܐ ܝܘܢ ܥܡ ܚܕ ܪܚܡܐ ܫܪܝܪܐ ܘܐܚܘܢܐ ܚܩܝܪܐ ܒܫܡܐ ܕܪܘܒܝܢ ܐܠܟܣܢܘܦ. ܝܬܝܒܐ ܝܘܚ ܓܘ ܒܝܬܐ ܕܐܚܘܢܐ ܪܘܒܝܢ، ܓܘ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܐܝܩܪܐ ܪܒܐ ܓܘܪܐ ܝܠܗ ܬܦܩܐ ܒܐܚܘܢܝ، ܐܦܢ ܕܝܕܥܢ ܗܘܐ ܠܗ ܒܐܘܪܚܐ ܕSkype ܘܒܐܘܪܚܐ ܕFacebook، ܒܣ ܓܗܐ ܩܕܡܝܬܐ ܕܒܬܦܩܐ ܝܘܚ ܦܪܨܘܦܐܝܬ، ܘܐܗܐ ܪܒܐ ܐܝܩܪܐ ܓܘܪܐ ܝܠܗ ܩܐ ܕܝܝ. ܒܚܘܫܒܝ ܒܘܫܝܘܬܐ ܕܚܙܝܢ̈ܐ ܕܐܗܐ ܕܦܐ ܝܕܥܝ ܠܗ ܐܚܘܢܐ ܪܘܒܝܢ، ܟܕ ܝܠܗ ܚܕ ܐܬܘܪܝܐ ܟܫܝܪܐ، ܘܐܦ ܝܠܗ ܚܕ ܣܢܕܢܐ ܩܐ ܕܦܐ ܕܗܓܝܢܐ ܐܬܘܪܝܐ. ܐܚܘܢܐ ܪܘܒܝܢ ܝܠܗ ܗܠܒܬ ܒܪ ܙܘܓܐ ܕܚܬܐ ܓܢܐ ܝܘܚܢܘܒܐ، ܕܝܠܗ ܚܕܐ ܡܢ ܗܕܡ̈ܐ ܟܫܝܪ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܚܘܢܐ ܪܘܒܝܢ، ܐܦܢ ܕܝܘܢ ܝܬܝܒܐ ܓܘ ܒܝܬܘܟܘܢ، ܒܣ ܒܐܡܪܐ ܝܘܢ ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ، ܐܦܢ ܕܝܬܘܢ ܣܢܕܢܐ ܕܕܦܐ ܕܗܓܝܢܐ ܐܬܘܪܝܐ. ܒܫܝܢܐ ܐܬܐ ܠܘܟܘܢ، ܪܒܐ ܡܚܕܝܢܬܐ ܝܠܗ ܟܕ ܒܝܕܥܝܐ ܝܘܚ ܗܘܐ ܐܘܕܠܐ ܒܐܘܪܚܐ ܕSkype، internet، ܘܐܕܝܘܡ ܝܘܡܐ ܚܙܐ ܠܢ ܐܘܕܠܐ ܐܬܐ ܠܘܟܘܢ، ܪܒܐ ܡܚܕܝܢܬܐ ܝܠܗ. ܐܝܬ ܗܘܐ ܠܢ ܪܒܐ ܡܘܩܪ̈ܐ، ܗܡܙܡܝܬ̈ܐ، ܐܝܬܠܢ ܬܚܡܢܝܬ̈ܐ ܟܕ ܕܘܟܝ ܡܘܕܠܐ، ܝܥܢܝ ܬܚܡܢܬܐ ܟܕ ܝܠܗ ܩܐ ܐܘܡܬܐ ܕܝܢ، ܐܢ ܐܚܢܢ ܒܚܕ ܗܘܢܐ، ܒܚܕ ܬܚܡܢܬܐ ܝܘܚ، ܐܝܐ ܗܘܝܚ ܚܕ ܚܒܪ̈ܘܬܐ، ܚܕ ܐܚܘܢܘ̈ܬܐ، ܚܕ ܐܢܫ̈ܐ ܡܘܕܠܐ ܦܠܚܬ ܩܐ ܐܘܡܬܐ. ܪܒܐ ܡܚܕܝܢܬܐ ܟܕ ܐܬܐ ܠܘܟܘܢ ܠܐܟܐ. ܒܣܝܡܐ ܪܒܐ، ܐܝܩܪܐ ܪܒܐ ܓܘܪܐ ܝܠܗ ܩܐ ܠܢ. ܗܘܝܬܘܢ ܒܣܝܡ̈ܐ ܐܬܝܬܘܟܘܢ. ܘܚܕܐ ܡܢ ܥܠܬ̈ܐ ܕܒܥܒܕܐ ܝܘܚ ܐܗܐ ܬܦܩܬܐ ܒܐܚܘܢܐ ܡܝܩܪܐ، ܝܠܗ ܩܕ ܡܢ ܩܕܡ ܚܕܟܡܐ ܝܪ̈ܚܐ، ܫܢܬܐ، ܚܕ ܫܢܬܐ ܡܛܐ ܠܗ، ܕܦܪܝܣܐ ܝܠܗ ܚܕ ܟܬܒܐ ܒܘܬ ܣܗܕ̈ܐ، ܫܡܐ ܕܐܗܐ ܟܬܒܐ ܝܠܗ، ܗܠܒܬ ܟܬܒܐ ܝܠܗ ܒܠܫܢܐ ܕܐܘܪܘܣܢܝܐ، ܫܡܐ ܕܟܬܒܐ ܝܠܗ ܣܓܠܐ ܝܢ ܣܕܪܐ ܕܫܡܢ̈ܐ ܕܣܗܕ̈ܐ ܕܐܬܘܪ̈ܝܐ ܕܐܪܡܝܢܝܐ. ܡܢ ܒܬܪ ܗܕܐ، ܡܢ ܒܬܪ ܕܗܝܓܗ ܒܬ ܗܘܐ ܠܢ ܒܘܩܪ̈ܐ ܒܘܬ ܐܗܐ ܟܬܒܐ ܘܒܘܬ ܚܒܝܫܬ̈ܐ ܘܥܠܬܐ ܕܟܬܒ ܠܘܟܘܢ. ܘܟܕ ܐܚܘܢܐ ܪܘܒܝܢ ܗܘܝܐ ܝܠܗ ܩܪܝܐ ܝܠܗ ܓܘ ܒܝܬ ܨܘܒܐ ܓܘ ܡܕܝܢܬܐ ܕSaint Petersburg، ܝܥܢܝ ܕܦܝܫܐ ܗܘܐ ܩܪܝܬܐ ܒܙܒܢܐ ܕܚܘܝܕܐ ܣܘܒܝܬܝܐ ܠܢܝܢܓܪܕ، ܘܗܘܝܐ ܝܠܗ ܥܡ ܡܠܦܢܐ ܡܢܚܐ ܡܝܟܐܝܠ ܒܝܬ ܣܗܕܐ، ܘܒܬ ܗܘܐ ܠܢ ܚܕܟܡܐ ܕܘܪ̈ܫܐ ܘܒܘܩܪ̈ܐ ܥܠ ܫܘܠܢ̈ܐ ܝܢ ܥܒܕ̈ܐ ܕܡܢܚܐ ܡܠܦܢܐ، ܕܐܦ ܗܘ ܛܒܝܥܐ ܝܠܗ ܬܪܝ ܟܬܒ̈ܐ ܒܘܬ ܣܗܕ̈ܐ ܐܬܘܪ̈ܝܐ ܕܓܘ ܡܕܝܢܬܐ ܕSaint Petersburg. ܘܐܝܬܠܢ ܐܦ ܚܕ ܛܒܥܐ ܝܩܝܪܐ ܕܝܠܗ ܪܒܝ ܩܫܝܫܐ ܣܬܝܦܢ ܣܕܘ، ܕܛܒܥ ܠܗ ܐܗܐ ܟܬܒܐ. ܡܢ ܗܕܟ ܐܝܬܠܢ ܚܕܟܡܐ ܒܘܩܪ̈ܐ ܘܕܘܪ̈ܫܐ. ܗܝ، ܡܢ ܗܡܙܡܬܘܟܘܢ ܫܪܝܐ ܠܘܟܘܢ، ܐܚܟܝ ܡܢ ܕܗܝ ܥܩܪܐ ܟܠ ܬܚܡܢܝܬ̈ܐ ܟܕ ܐܢܐ ܗܘܝܐ ܠܝ، ܐܝܬܠܝ ܘܒܬ ܗܘܝ ܠܝ. ܣܒܒ ܪܒܝ ܡܝܟܐܝܠ، ܡܢܚܐ ܪܒܝ ܡܝܟܐܝܠ، ܘܒܣܡܘܬܐ ܩܐ ܒܟܬܗ، ܩܐ ܝܠܗ، ܩܐ ܟܠܬܗ، ܩܐ ܢܘܓܗ، ܒܝܬܘܬܐ ܕܐܢܝ، ܐܝܢܝ ܗܘܐ ܠܗܘܢ ܩܬܢ ܡܐ ܚܕ ܒܒܐ، ܚܕ ܝܡܐ، ܥܕܢܐ ܕܩܪܝܬܐ ܕܗܝ ܥܕܢܐ Saint Petersburg، ܩܪܝ ܗܘܐ ܠܗ ܠܢܝܢܓܪܕ. ܐܚܢܢ ܐܘܢ ܩܐ ܝܠܘܦܗ، ܐܘܢ ܘܚܢܝܡܗ، ܓܘ ܪܫܐ ܕܟܠܢ ܙܪܥ ܠܗܘܢ ܚܕ ܚܛܝܬܐ، ܩܕ ܗܝ ܚܛܝܬܐ ܝܗܒܠܗ ܒܟ̈ܐ، ܛܥܘܢܬܐ، ܘܐܚܢܢ ܕܐ ܒܫܘܪܚ ܐܢ ܚܕ ܡܢܕܝ ܐܡܨܚ ܥܒܕܚ، ܐܝܐ ܗܡ ܬܢܝܬܐ ܕܐܘܢ ܗܘܐ، ܩܕ ܐܝܐ ܨܦܝܘܬܐ ܕܐܘܢ، ܬܢܝܬܐ ܕܐܘܢ، ܡܠܦܬܐ ܕܐܘܢ، ܠܐ ܒܘܠܘܚ ܠܗ ܟܡܐ. ܐܘܦ ܐܗܐ ܟܬܒܐ، ܐܗܐ ܬܚܡܢܬܐ ܕܐܘܢ ܝܗܘܐ، ܣܒܒ ܥܕܢܐ ܕܒܩܪܝܐ ܝܘܚ ܗܘܐ، ܐܢܐ ܙܥܘܪܐ ܗܘܐ ܒܠܟܐ ܕܚܕ 14، 15 ܫܢ̈ܐ، ܐܬܘܪ̈ܝܐ ܡܢ ܓܘܪܓܝܐ ܐܬܐ ܠܗܘܢ ܓܘ ܡܬܝܢܝ، ܓܘ ܟܬܒܐ ܠܢ ܚܕܐ ܥܬܝܩܬܐ club، ܡܚܙܝ ܗܘܐ ܚܕ ܕܐܢܐ ܦܝܠܡ ܒܣ ܐܬܘܪ̈ܝܐ. ܒܪܚܛܢ ܗܘܐ ܓܘ ܓܕܢ̈ܐ ܩܐ ܟܠ ܡܪܐ ܗܘܐ ܩܕ ܐܬܝܐ ܝܢܐ، ܡܘܝܐ ܝܢܐ، ܚܕ ܕܐܢܐ ܦܝܠܡ ܒܣ ܐܬܘܪ̈ܝܐ، ܬܝܡܘܢ ܚܙܚ ܐܝܐ ܩܕܡܝܬܐ ܩܕ ܗܕܟܐ ܪܓܫ ܠܝ. ܚܪܬܐ ܒܩܪܝܐ ܗܘܐ ܒܝܬ ܨܘܒܐ، ܥܒܝܪܢ ܗܘܐ ܠܩܪܝܬܝ، ܓܪܓ ܐܬܢ ܗܘܐ ܒܝܬܐ ܩܐ ܒܒܐ ܝܡܝ ܡܚܕܢ ܗܘܐ ܩܕ ܥܒܝܪܢ ܒܩܪܝܢ، ܘܬܦܩ ܠܝ ܓܘ airport ܒܘܣܝܠܝ ܫܘܡܢܘܦ. ܐܘܢ ܩܡ ܗܩܝܢܝ، ܐܝܬܠܢ ܠܐܟܐ ܪܒܝ ܡܝܟܐܝܠ، ܐܝܬܠܢ ܡܕܪܫܐ، ܕܐܬܚ، ܐܘܢ ܒܬ ܐܬܝܢܝ ܐܪܡܢܝܐ ܐܪܙܢ ܬܡܐ ܒܚܙܝܬܘܢ ܠܗ. ܐܢܐ ܩܡ ܐܬܐ ܠܝ، ܘܚܕ ܝܪܚܐ ܩܕ ܝܗܘܐ ܕܡܢܝܚܬܐ، ܣܗܡܐ ܙܘܕܐ، ܓܘ ܕܪܬܐ ܕܒܒܝ ܚܘܬ ܐܝܠܢܐ، ܫܩܠܢ ܗܘܐ ܠܗ ܟܬܒܐ ܕܐܚܘܢܘ̈ܬܐ ܐܠܗܐ ܡܢܝܚ ܡܪܘܢܐ ܘܓܝܘܪܓܝܣ ܐܪܣܢܝܣ، ܝܠܕܐ ܕܪܒܝ ܒܢܝܡܝܢ ܐܪܣܢܝܣ. ܐܢܝ ܥܒܝܕܐ ܗܘܐ ܚܕ ܟܬܒܐ، ܝܠܦܬܐ ܕܠܫܢܐ ܐܬܘܪܝܐ ܠܒ ܪܒܝ، ܓܢܘܟ ܡܨܝܬ ܝܠܦܬ ܗܘܐ ܠܗ. ܒܕܗܘ ܟܬܒܐ ܕܐܢܝ، ܕܐܢܐ ܗܡܙܡܬܐ ܒܝܕܥܝܐ ܗܘܐ ܩܬܝ ܗܣܢܝ ܗܘܐ، ܐܚܟܝ ܦܝܫ ܗܘܐ ܝܠܦܢ ܗܘܐ ܐܠܦ ܒܝܬ. ܝܠܝܦܐ ܠܝ ܐܢܝ ܐܠܦ ܒܝܬ، ܕܐܟܝ ܕܒܫܪܢ ܗܘܐ ܓܘ ܕܗܝ ܥܕܢܐ ܡܢܝܚܬܝ. ܐܬܐ ܠܝ ܣܢܟܬ ܦܝܬܪܒܘܪܓ، ܬܦܩ ܠܝ ܒܪܒܝ ܡܝܟܐܝܠ، ܫܘܪܐ ܠܝ ܒܫ ܓܘ ܕܗܝ ܡܕܪܫܬܐ. ܐܘܢ ܗܡܫܐ ܥܒܕܚ ܗܘܐ ܪܡܫܐ ܕ1 ܒܢܝܣܢ، ܥܒܕܚ ܗܘܐ ܪܡܫܐ ܕܫܢܬܐ ܕ85، ܥܒܕ ܠܢ ܚܕ ܓܘܪܐ ܪܡܫܐ، ܘܣܝܠܝ ܫܘܡܢܘܦ ܐܝܬ ܗܘܐ، ܠܐܝܟ ܓܘܪܫܢܘܦ ܐܝܬ ܗܘܐ، ܝܠ̈ܐ ܦܪ̈ܝܫܐ ܐܝܬ ܗܘܐ، ܣܝܡܘܢܘܦ ܣܫܐ، ܐܢ ܛܠܒܬܘܢ، ܐܢܝ ܦܘܪܩܘ ܗܘܐ، ܐܚܢܢ ܡܢ ܒܬܪ ܕܐܢܝ ܐܬܐ ܠܢ، ܥܒܕ ܠܢ ܚܕ ܕܐܢܐ ܪܡܫܐ، 40 ܫܢ̈ܐ ܕܦܠܫܐ ܬܒܝܠܝܐ ܐܚܪܝܐ ܐܬܘܪܝܐ ܓܘ ܕܗܘ ܦܠܫܐ ܥܒܕ ܠܢ. ܩܐ ܐܝܩܪܐ، ܩܐ ܐܝܩܪܐ ܓܘ ܦܠܫܐ ܬܒܝܠܝܐ ܐܬܘܪܝܐ. ܚܪܬܐ، ܐܘܢ ܗܪ ܥܕܢܐ ܒܪܫܚ ܗܘܐ ܒܝܬܐ ܡܢ ܓܘܪܓܝܐ، ܐܪܡܢܝܐ، ܐܙܪܒܝܓܢ، ܡܢܝ ܡܐܝܟܐ ܐܬܝ ܗܘܘ ܐܢܝ ܝܠܘܦ̈ܐ، ܪܒܝ ܡܝܟܐܝܠ ܗܡܫܐ ܒܪܫܬܘܢ ܒܝܬܐ، ܙܡܝܡܘܢ ܫܟܠ̈ܐ ܕܐܬܘܪ̈ܝܐ، ܦܪ̈ܝܫܐ ܐܬܘܪ̈ܝܐ، ܐܢ ܣܗܕ̈ܐ ܐܬܘܪ̈ܝܐ، ܐܢ ܩܕ ܦܠܫܐ ܚܝܫܢܐ ܐܬܘܪ̈ܝܐ، ܐܝܬܢ ܐܢܫ̈ܐ، ܐܝܬܠܢ ܚܕ ܕܟܬܘܪ، ܐܝܬܠܢ ܚܕ ܕܐܢܐ sportsman، Olympic، ܫܟܠ̈ܐ ܫܩܘܠܘܢ ܒܙܐ ܟܬܒܘܢ ܘܙܡܚ ܗܘܐ ܘܡܝܚ ܗܘܐ ܩܬܘ، ܟܬܒܚ ܗܘܐ. ܗܝ، ܗܕܟܐ ܗܘܐ ܠܗ ܥܕܢܬܐ ܕܒܥܝܢ ܗܘܐ ܐܬܢ ܗܘܐ ܟܪܣܢܕܪ، ܩܡ ܥܒܕ ܠܝ ܕܘܣܬܐ ܡܢ ܡܝܩܪܐ ܐܠܟ ܓܝܘܪܓܝܣ، ܐܡܝܪܗ ܒܪܒܫܐ ܬܡܐ، ܐܘܢ ܐܢܫܐ ܐܘܡܬܢܝܐ ܝܠܗ، ܡܘܝܕܠ ܕܐܙܠܝܬܘܢ ܦܠܚܝܬܘܢ. ܐܝܬܪ ܗܡܫܐ ܗܘܝܐ ܠܗ ܐܣܘܪܐ ܡܢ ܪܒܝ ܡܝܟܐܝܠ. ܪܒܝ ܡܝܟܐܝܠ ܗܘܝܐ ܠܗ ܩܐ ܟܠܗ ܕܐܟܝ ܚܕ ܕܐܢܐ ܚܕ encyclopedia، ܣܒܒ ܡܢ ܟܠܗ ܪܫܝܬܐ ܒܝܬ ܐܪܟܐ ܝܗܘܐ ܓܘ Soviet Union، ܐܝܬ ܗܘܐ ܒܝܬܐ ܕܐܢܝ. ܗܐ، ܒܝܬ ܐܪܟܐ ܐܬܘܪܝܬܐ. ܐܬܘܪܝܬܐ، ܗܝ، ܓܡܥܐ ܗܘܐ ܟܠܗ ܟܬܒ̈ܐ. ܡܩܪܘܒܐ ܐܘܢ ܓܘ ܒܝܬ ܨܘܒܐ ܪܘܚܢܝܬܐ ܕܥܕܬܐ ܕܐܪܬܘܕܘܟܣܝܬܐ ܕܐܘܪ̈ܣܢܝܐ، ܝܕܥ ܗܘܐ ܠܫܢ̈ܐ ܦܪ̈ܝܫܐ، ܫܒܘܩ ܡܢ ܕܐܝܢ ܐܘܢ ܦܘܪܩ ܠܗ ܐܘܢܝܒܪܣܝܬܝܬ، ܕܟܬܒ ܗܘܐ ܠܗ ܕܐܘܢ ܕܝܦܠܘܡ، ܕܐܘܢ ܟܬܝܒܐ ܗܘܐ، ܝܥܢܝ ܠܝܙܐ ܕܠܫܢܐ ܕܐܬܘܪ̈ܝܐ ܚܝܢ̈ܐ ܕSoviet Union. ܝܥܢܝ ܐܘܢ ܦܪܝܫܐ ܗܘܐ ܐܢܝ ܠܝܙܐ ܕܓܠܒܝܐ، ܕܙܢܝܐ، ܢܘܕܙܢܝܐ، ܠܒܟܢܝܐ، ܘܟܬܝܒܐ ܗܘܐ ܚܕ ܕܝܦܠܘܡ ܕܐܢܝ. ܚܪܬܐ ܥܕܢܐ ܕܝܢ ܕܐܝܬ ܗܘܐ ܠܢ ܝܠ̈ܐ، ܣܫܐ ܓܒܪܐܝܠܘܦ، ܣܬܝܦܢ ܐܓܣܝܘܦ، ܩܕ ܘܣܝܠܝ ܫܘܡܢܘܦ، ܩܕ ܩܪܝ ܗܘܘ ܓܘ ܒܝܬ ܨܘܒܐ ܒܠܫܢܐ ܕܐܬܘܪܝܐ، ܕܡܕܢܚܝܐ. ܐܢܝ ܟܠ ܚܕ ܝܠܘܦܐ ܕܪܒܝ ܡܝܟܐܝܠ ܗܘܐ، ܦܘܪܩܐ ܠܗܘܢ ܘܝܗܒܠܗܘܢ ܛܥܘܢܝܬܐ، ܚܕ ܡܢܝܗܝ ܘܣܝܠܝ ܫܘܡܢܘܦ ܗܠ ܐܕܝܘܡ ܝܠܗ. ܐܝܬܪ ܐܘܢ ܩܕ ܥܕܢܐ ܕܠܐܟܐ ܒܚܝܐ ܗܘܐ، ܪܒܝ ܓܘ ܠܢܝܢܓܪܕ ܗܘܐ، ܒܫܢ̈ܐ ܐܚܪ̈ܝܐ ܐܝܬ ܗܘܐ ܚܕܟܡܐ ܡܪܝܥܐ ܗܘܐ، ܐܘܢ ܗܪ ܒܐܡܪܐ ܗܘܐ، ܐܢܐ ܠܐ ܝܘܢ ܡܡܛܘܝܐ، ܐܢܐ ܡܪܥܐ ܒܚܠܨܝ ܝܠܗ، ܥܕܢܐ ܠܝܬܢ ܩܕ ܥܒܕܚܢ ܐܝܐ ܫܡܢ̈ܐ ܕܣܗܕ̈ܐ ܕܟܠܗ ܐܬܘܪ̈ܝܐ، ܥܕܢܐ ܕܣܬܠܝܢ ܩܕ ܦܝܫ ܠܗܘܢ ܠܐܟܐ ܩܛܝܠܐ. ܥܒܘܕܘܢ ܟܠ ܚܕ ܕܡܬܘܟܘܢ، ܟܠ ܚܕ ܕܗܝ ܪܣܦܘܒܠܝܟ ܓܢܘܟܘܢ. ܐܝܟ ܐܬܢ ܥܒܘܕ ܕܐܪܙܢܝ ܥܒܘܕ، ܕܘܓܢ ܥܒܘܕ، ܕܐܪܡܢܝܐ ܥܒܘܕ، ܓܘܪܓܝܐ، ܚܪܬܐ ܠܐ ܚܡܠܚ 10 ܫܢ̈ܐ، 15، ܠܝܬܢ ܚܕ ܥܕܢܐ، ܚܪܬܐ ܒܠܟܐ ܟܠ ܒܬܡܚܘܢ. ܐܢܫܐ ܡܪܥܐ ܚܠܨ ܠܗ، ܡܘܢܝܚ ܠܗ، ܬܘܠܩ ܠܢ ܐܚܢܢ ܠܐ ܝܠܘܦܗ، ܠܐ ܐܚܟܝ ܟܠܦܬܗ، ܠܐ ܚܙܡܢܗ، ܠܐ ܐܬܘܪ̈ܝܐ ܕܪܘܣܝܐ، ܐܬܘܪ̈ܝܐ ܕܟܠ ܕܘܢܝܐ ܬܘܠܩ ܠܗܘܢ ܚܕ ܕܐܢܐ ܐܢܫܐ، ܚܕ ܐܢܢܩܝܐ، ܚܕ ܕܐܢܐ ܪܒܝ ܕܐܘܡܬܐ ܐܬܘܪܝܬܐ. ܗܘܐ ܢܝܚܐ ܘܐܠܗܐ ܡܢܚ ܠܗ. ܒܣ ܡܚܕܘܬ ܡܪܐ ܙܪܥ ܠܗ، ܕܪܐ ܠܗ ܒܪܙܪܥܐ ܘܐܗܐ ܒܪܙܪܥܐ ܝܗܒ ܠܗ ܛܥܘܢܬܐ. ܡܢ ܗܕܟ، ܐܘܚܕܢܐ ܕܡܢܚܐ، ܪܒܝ ܡܝܟܐܝܠ، ܒܬ ܦܐܫ ܬܘܡܡܐ ܘܒܬ ܦܐܫ ܕܟܝܪܐ ܗܡܫܐ. ܒܬܪ ܕܐܝܐ ܒܬ ܗܘܐ ܠܢ ܡܕܥܢܘܬܐ ܒܙܘܕܐ ܒܘܬ ܡܢܚܐ ܘܒܘܬ ܟܬܒ̈ܐ ܘܫܘܠܢ̈ܐ. ܒܣ ܡܢ ܩܕܡ ܟܠ ܡܢܕܝ، ܡܢ ܩܕܡ ܕܒܩܪܢ ܝܢ ܒܛܠܒܢ ܕܝܗܒܬ ܠܢ ܡܢܗܪܬܐ ܒܘܬ ܟܬܒܐ ܕܛܒܥ ܠܘܟܘܢ ܡܢ ܩܕܡ ܚܕܐ ܫܢܬܐ، ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ. ܕܝܢ ܡܘܕܟܪܘܟ ܚܕܟܐ ܒܣ، ܟܕ ܝܠܝܕܐ ܡܢ ܡܢܝ ܝܢܐ ܐܒܗܘܟ، ܐܝܟܐ ܕܩܪܝܐ ܘܐܝܟܐ ܕܦܠܝܚܐ. ܐܢܐ ܝܘܢ ܒܢܝ ܐܪܙܢ. ܓܘ ܐܬܪܐ ܕܐܪܡܢܝܐ. ܓܘ ܐܬܪܐ ܕܐܪܡܢܝܐ، ܐܝ ܚܕܐ ܡܬܐ ܡܢ ܟܠ ܓܘܪܬܐ ܓܘ ܐܪܡܢܝܐ، ܐܝܬ ܗܘܐ ܐܪܒܥܐ ܡܬܘ̈ܬܐ، ܐܝ ܓܘܪܬܐ ܝܗܘܐ ܐܪܙܢܝ. ܐܢܐ ܝܘܢ ܓܘ ܒܝܬܘܬܐ ܕܙܥܘܪ̈ܐ، ܚܕ ܒܢܝܐ ܕܒܬܘ̈ܬܐ، ܝܡܝ ܢܝܢܐ، ܢܝܢܐ ܡܢ ܒܒܘܗ ܗܘܝܐ ܝܠܗ ܚܕ ܟܘܚܐ ܕܡܬܐ 20 ܫܢ̈ܐ ܗܘܝܐ ܝܠܗ، ܐܝ ܐܚܘܢܘܗ ܗܘܝܐ ܝܠܗ ܡܕܪܫܐ ܡܩܪܘܝܐ، ܟܘܚܐ ܕܡܬܐ، ܝܥܢܝ ܡܓܘܒܝܐ ܕܡܬܐ، ܡܕܒܪܐ ܡܬܐ ܦܐܫ ܡܓܘܒܝܐ. ܡܢ ܒܝܬܐ ܕܒܒܘܝܬ ܒܒܝ ܚܕ ܓܘܪܐ ܛܝܦܐ ܝܠܗ، ܐܢܐ ܢܘܓܐ ܕܝܘܢ ܒܘܪܝܘܙ ܝܘܢ، ܐܕܝܐ، ܐܚܢܢ ܐܪܒܥܐ ܝܪ̈ܐ ܙܥܘܪ̈ܐ ܝܘܚ، ܬܪܝ ܐܚܘܢ̈ܐ ܐܝܬܠܝ، ܬܪܝ ܐܚܘܢܘ̈ܬܐ ܝܘܚ، ܬܪܝ ܚܬܘ̈ܬܐ ܐܝܬܠܢ. ܐܝܬܪ، ܣܒܘܢܝ ܦܠܫܐ ܬܪܝܢܐ ܚܫܠܗ ܘܠܐ ܕܥܪܗ. ܗܘܐ ܢܝܚܐ. ܡܢܚ ܡܝܬܢܘܟܘܢ. ܐܝܬܪ ܒܒܝ ܡܢ ܟܠܣܐ ܕܫܒܥܐ ܘܒܩܪܝܐ ܝܗܘܐ ܟܠܗ ܥܠ ܚܡܫܐ، ܫܒܝܩܐ ܠܗ ܡܕܪܫܐ، ܫܘܪܐ ܠܗ ܦܘܠܚܢܐ ܣܒܒ ܦܝܫ ܗܘܐ ܓܢܗ ܘܝܡܗ، ܚܬܗ ܓܘܝܪܬܐ ܗܘܐ، ܦܝܫ ܗܘܐ ܓܢܗ ܡܢ ܝܡܗ. ܘܓܪܓ ܝܡܗ ܡܚܡܝ ܗܘܐ ܠܗ، ܠܐ ܡܨܝ ܗܘܐ ܩܪܝ ܗܘܐ. ܡܕܪܫܐ ܫܒܝܩܐ ܠܗ، ܚܫ ܠܗ ܦܘܠܚܢܐ. ܐܝܬܪ ܟܠܗ ܬܚܡܢܬܗ ܗܘܐ ܩܕ ܐܢܐ ܒܪ ܚܨܝ ܠܝܬ ܗܘܐ ܐܢܫܐ، ܠܐ ܡܨ ܒܘܫܪܝ ܩܪܢ ܗܘܐ، ܐܝܢܐ ܝܠܝ ܓܪܓ ܡܩܪܢ ܠܗܘܢ، ܓܪܓ ܩܪܝ. ܐܝܐ ܬܚܡܢܬܐ ܡܢ ܙܥܘܪܘܬܢ ܗܘܐ، ܒܒܝ ܩܕ ܐܢܐ ܠܐ ܝܘܢ ܒܘܫܪܐ ܩܪܢ، ܐܚܬܘܢ ܓܪܓ ܩܪܝܬܘܢ. ܐܬܐ ܠܗ ܥܕܢܐ ܕܡܕܪܫܐ ܦܪܩܬܗ، ܐܢܐ ܚܫ ܠܝ ܣܢܟܬ ܦܝܬܪܒܘܪܓ، ܒܩܪܝܐ ܝܘܢ ܗܘܐ ܒܝܬ ܨܘܒܐ ܕܙܪܥܬܐ، ܕܐܟܪܘܬܐ، ܩܕ ܦܪܩܢ ܗܘܐ ܠܗ، ܕܥܪܢ ܗܘܐ ܓܘ ܡܬܐ، ܦܠܚܢ ܗܘܐ ܩܐ ܒܢܝ̈ ܡܬܐ، ܩܐ ܣܘܪ̈ܝܐ، ܩܐ ܓܢܢ. ܡܚܪܘܬܐ ܕܐܟܪܘܬܐ، ܠܐ؟ ܙܪܘܥܬܐ. ܚܪܬܐ ܐܚܘܢܝ ܥܣܟܪ ܗܘܐ، ܡܢ ܒܬܪ ܥܣܟܪ ܐܬܐ ܠܗ ܐܘܢ ܓܘ ܠܢܝܢܓܪܕ، ܐܘܦ ܓܘ ܣܢܟܬ ܦܝܬܪܒܘܪܓ ܐܘܢ ܥܒܪܗ ܒܝܬ ܨܘܒܐ، ܒܝܬ ܨܘܒܐ ܐܘܢ ܝܗܘܐ ܕτεχνολογία، ܕܫܘܝܫܐ، ܕܟܐܦܐ. ܚܬܝ ܦܘܪܩܐ ܠܗ ܡܕܪܫܐ، ܐܬܐ ܠܗ ܟܣܠܝ، ܡܢܕܪܫ ܥܒܪܗ ܗܪ ܓܘ ܕܗܝ ܒܝܬ ܨܘܒܐ ܐܝܟ ܕܐܢܐ ܒܩܪܝܐ ܝܘܢ ܗܘܐ. ܐܝܢ ܕܗܘܐ ܠܗ ܥܒܪܗ، ܒܩܪܝܐ ܗܘܐ ܥܠ ܦܝܫܐ ܕagrochemie، ܗܢܐ، ܟܝܡܝܐ ܕܙܪܘܥܬܐ، ܟܝܡܝܐ ܕܙܪܘܥܬܐ، ܕܐܟܪܘܬܐ. ܐܝܬܪ، ܐܝܐ ܚܕ sensation، ܣܢܣܬܣܝܐ ܗܘܐ. ܝܥܢܝ ܡܢ ܚܕ ܒܝܬܘܬܐ ܩܕ ܚܕ ܐܢܫܐ ܦܠܚܐ، ܐܚܟܝ ܪܘܫܢܐ، ܒܚܝܠܐ ܕܪܘܫܢܐ، ܒܛܬ ܩܕ ܣܛܝܕܘ ܦܠܚܢ ܠܗ، ܬܠܬܐ ܝܠܘܕ̈ܐ ܡܩܪܘܝܐ ܝܠܗ ܓܘ ܣܢܟܬ ܦܝܬܪܒܘܪܓ. ܗܘܝ ܒܣܝܡܐ. ܐܝ ܚܬܝ ܙܥܘܪܬܐ، ܗܝ، ܐܝ ܚܬܝ ܙܥܘܪܬܐ، ܐܝܢ ܕܒܥܝܐ ܗܘܐ ܬܝܒܐ، ܐܝܢܐ ܥܕܢܐ ܕܐܚܢܢ ܦܪܘܩ ܝܘܚ ܗܘܐ ܒܪܫܚ ܗܘܐ، ܐܝܢ ܬܙܐ ܓܪܓ ܬܝܒܐ. ܠܐ ܐܬܐ ܠܗ ܐܡܪܐ ܐܢ ܟܠܘܟܘܢ ܒܕܪܬܘܢ، ܐܢܐ ܒܢܘܫܝ ܬܡܐ ܠܐ ܩܪܝܢܐ. ܘܕܐܟܝ ܟܕ ܠܢܝܢܓܪܕ ܕܗܘ ܙܒܢܐ ܝܢ ܣܢܟܬ ܦܝܬܪܣܒܘܪܓ، ܪܒܐ ܪܚܩܐ ܝܠܗ ܡܢ ܐܪܡܢܝܐ، ܕܐܟܝ ܡܓܘܒܐ ܠܘܟܘܢ ܐܝ ܒܝܬ ܨܘܒܐ ܬܡܐ؟ ܡܘܕܝ ܗܘܐ ܥܠܬܐ؟ ܚܕ ܐܢܐ ܒܪ ܡܡܘܢܝ، ܒܩܪܝܐ ܝܗܘܐ ܬܡܐ. ܐܢܐ ܦܟܪܢ ܗܘܐ ܠܗܘܢ ܐܢ ܩܪܝܬܘ، ܗܠܐ ܒܡܕܪܫܐ. ܟܘ ܐܡܨܢ ܗܘܐ ܩܪܢ ܗܘܐ ܠܗܘܢ، ܒܚܘܫܝ ܒܐܬܝܐ ܗܘܐ ܐܡܨܢ ܗܘܐ. ܣܒܒ ܚܕ ܟܬܘܢ ܗܘܐ ܩܪܝܬܐ ܓܘ ܐܪܡܢܝܐ، ܗܝ ܥܕܢܐ ܗܡ ܐܚܢܢ ܕܐܟܝ ܓܘ ܡܕܪܫܐ ܦܘܪܩܚ ܗܘܐ ܬܘܪܨܢܝܐ، ܐܬܘܪ̈ܝܐ ܓܘ ܐܪܡܢܝܐ ܚܝܝ ܗܘܘ، ܐܢܝ ܟܠܗ ܝܗܘܘ ܥܘܡܪ̈ܢܐ ܡܘܬܪܣܐ ܗܘܘ ܐܘܪܘܣܢܝܐ، ܐܪܬܘܕܘܟܣ ܡܘܬܪܣܐ ܗܘܘ ܐܝܬ ܬܘܪܨܢܝܐ، ܘܡܕܪܫܐ ܟܠܗ ܝܗܘܐ ܡܕܪܫܐ ܕܐܘܪܘܣܢܝܐ. ܐܚܢܢ ܟܠܗ ܝܘܡܐ ܩܪܚ ܗܘܐ ܠܫܢܐ ܬܘܪܨܢܝܐ، ܫܒܬܐ ܬܪܝ ܟܐ ܩܪܚ ܗܘܐ ܐܠܡܢܝܐ ܘܐܪܡܢܝܐ. ܝܥܢܝ ܠܐ ܝܘܚ ܗܘܐ ܚܝܠܢ̈ܐ ܒܠܫܢܐ ܕܐܪܡܢܝܐ. ܘܐܝ ܒܝܬ ܨܘܒܐ ܕܙܪܥܘܬܐ ܩܕ ܐܢܐ ܒܥܝܢ ܗܘܐ ܩܪܢ ܗܘܐ ܠܗ ܕܝܪܢ ܗܘܐ ܓܘ ܡܬܐ ܕܐܪܡܢܝܐ ܒܠܫܢܐ ܕܐܪܡܢܝܐ ܗܘܐ. ܐܝܢܐ ܐܢܐ ܐܬܐ ܠܝ ܓܘ ܠܢܝܢܓܪܕ. ܗܕܟܐ ܕܐ ܪܒܐ ܡܢܕܝܢ̈ܐ. ܐܚܢܢ ܚܪܬܐ ܗܝ ܥܕܢܐ ܕܟܐ ܙܢ ܗܘܐ ܟܣ ܪܒܝ ܡܝܟܐܝܠ، ܚܛܝܬܐ ܕܐܘܡܬܢܘܝܬܐ ܩܕ ܙܪܝܥܐ ܗܘܐ ܓܘ ܪܫܢ، ܐܬܢ ܗܘܐ ܓܘ ܐܪܡܢܝܐ، ܓܘ ܐܪܙܢ، ܐܝܬ ܗܘܐ ܠܢ ܕܣܬܐ ܕܚܒܪ̈ܘܬܐ، ܐܢܝ ܩܕ ܩܪܝ ܗܘܘ ܓܘ ܚܕ ܐܚܪܢܐ ܒܝܬ ܨܘܒܐ، ܥܒܕܚ ܗܘܐ ܚܕ ܪܡܫܐ ܓܘ ܡܕܪܫܐ، ܥܒܝܕܚ ܗܘܐ ܚܕ ܥܕܢܐ ܡܟ ܥܠ ܓܘܝܕܐ ܕܕܘܟܢ̈ܐ، ܡܘܝܕܚ ܗܘܐ ܚܕ ܥܕܢܐ ܢܩܘܫܐ ܕܐܪܙܢ ܕܘܟܐ، ܐܝܟܐ ܕܡܢ ܟܠ ܕܘܟܐ ܫܕܪܚ ܗܘܐ ܡܘܕܝ ܐܝܬܢ ܚܒܪܐ ܚܕܬܐ ܒܙ ܐܬܘܪ̈ܝܐ، ܚܕ ܡܓܠܬܐ ܦܠܝܛ ܠܗ، ܚܕ ܙܡܪܬܐ ܦܠܝܛ ܠܗ، ܚܕ ܥܕܢܐ ܟܬܒܐ ܦܠܝܛ ܠܗ، ܐܚܢܢ ܫܕܪܚ ܗܘܐ ܡܢ ܟܠ ܕܘܟܐ. ܐܢ ܚܒܪ̈ܘܬܐ ܕܝܢ ܓܘ ܐܪܙܢ ܡܬܝ ܗܘܐ ܠܗ ܩܕ ܛܠܡܐ ܩܪܝ ܗܘܐ ܠܗ. ܐܝܬ ܗܘܐ ܠܢ ܚܕ ܕܣܬܐ. ܝܥܢܝ ܕܐܟܝ، ܚܕ ܡܓܠܬܐ ܗܘܐ، ܡܘܕܝ ܗܘܐ؟ ܠܐ ܗܘܐ، ܝܥܢܝ ܚܕ ܕܘܟܬܐ. ܕܐܟܝ ܬܢܘܝܐ ܝܢܐ ܗܢܐ، ܝܥܢܝ ܓܘܕܐ ܕܚܒܪ̈ܢܐ. ܐܗܐ، ܓܘܕܐ ܝܥܢܝ ܕܚܒܪ̈ܢܐ. ܚܕ ܠܘܚܐ ܡܛܐ ܓܘܕܐ. ܒܦܪܙܠܐ ܥܒܝܕܐ ܗܘܐ ܚܕ ܒܢܝ ܡܬܢܝ، ܒܫܘܫܐ ܥܒܝܕ ܗܘܐ ܠܦܬܘ، ܒܬܪܥܢܐ، ܒܓܕܝܠܐ ܦܬܚܚ ܗܘܐ ܠܗ، ܠܘܪܩܐ ܡܬܚ ܗܘܐ ܬܡܐ ܐܢܝ ܚܒܪ̈ܢܐ. ܐܝܐ ܕܘܟܐ ܐܝܟܐ ܕܡܝܕܢ ܕܡܬܐ، ܐܝܟܐ ܕܐܢܫ̈ܐ ܓܘܪ̈ܐ ܓܡܥܝ ܗܘܘ، ܗܡܙܡܝ ܗܘܘ، ܬܢܝ ܗܘܘ، ܛܠܝ ܗܘܘ ܚܕ ܬܚܬܐ. ܝܥܢܝ ܗܡܫܐ ܐܙܠܝ ܗܘܘ، ܐܬܝ ܗܘܘ ܟܣ ܕܘܟܢ̈ܐ ܗܘܘ. ܡܘܪܫܐ ܠܐ ܐܬܝ ܠܚܡܐ ܙܒܢܝ ܩܪܝ ܗܘܐ ܠܗ. ܝܥܢܝ ܓܘ ܩܢܛܪܘܢ ܕܡܬܐ ܗܘܐ. ܓܘ ܡܬܐ ܫܢܬܐ ܟܐ ܫܢܬܐ ܚܕ ܙܝܕ ܠܗ ܐܝܐ ܐܘܡܬܢܝܘܬܐ، ܝܥܢܝ ܐܝܬ ܗܘܐ ܠܢ ܕܣܬܐ ܕܪܩܕܐ، ܐܝܬ ܗܘܐ ܠܢ ܕܣܬܐ ܕܦܘܬܒܘܠ، ܐܠܗܐ ܡܢܚ ܠܝ ܝܕܝܓܪܘܦ ܥܒܝܕ ܗܘܐ ܚܕ ܕܣܬܐ ܕܪܩܕܐ، ܠܘܒܐ ܡܝܪܙܘܝܐ ܥܒܝܕ ܗܘܐ ܕܣܬܐ ܕܙܡܪ̈ܐ، ܐܚܢܢ ܡܝܬܚ ܗܘܐ ܩܬܝܗܝ ܬܙܐ ܙܡܪ̈ܝܬܐ. ܒܚܝܐ ܗܘܐ، ܘܝܘܡܐ ܟܐ ܝܘܡܐ ܓܪܘܘܣܐ ܗܘܐ ܐܝܐ ܐܘܡܬܢܝܘܬܐ. ܘܡܢ ܕܐܢ ܚܡܫܐ ܓܢܝܗܝ ܗܘܝ ܗܘܐ 25، 35، ܚܝܘܕ ܗܘܐ ܐܢܫ̈ܐ ܡܪܙܦ ܕܐܢ ܩܕ ܐܝܬ ܗܘܐ ܠܗܘܢ ܚܕ ܒܝܬܐ ܠܒܐ ܩܐ ܐܘܡܬܐ. ܝܥܢܝ ܚܕ ܦܪܨܘܦܐ ܗܘܐ ܕܝܗ ܡܥܒܕܢܘܬܐ ܠܚܕ ܐܚܪܢܐ ܘܒܙܝܕܐ. ܗܐ، ܗܐ. ܐܝܬܪ ܚܕܟܐ ܐܚܢܢ ܬܒ ܠܢ ܪܡܫܐ ܗܘܐ ܓܘ ܡܕܪܫܐ ܕܝܢ، ܝܥܢܝ ܟܠ ܫܢܬܐ ܡܕܪܫܐ ܥܒܕܝܢܝ ܚܕ ܬܦܩܬܐ، ܐܢ ܩܕ ܦܘܪܩܘ ܝܢܐ ܡܕܪܫܐ ܚܝܫܢܐ، ܕܥܪܝ ܐܬܝ ܬܦܩܝ ܒܥܘܕܠܐ، ܒܪܒܝܐ. ܡܕܪܫܐ ܐܚܢܢ ܐܬܝܚ ܗܘܐ ܐܗܐ ܪܡܫܐ ܥܕܢܐ ܗܘܬܘ، ܬܒ ܠܢ ܚܘܫܒܢ ܠܢ ܩܐ ܕܗܝ ܫܢܬܐ، ܐܝܬ ܗܘܐ ܠܢ ܓܘ ܐܝܐ ܒܠܟܐ ܫܢܬܐ 84. ܫܢܬܐ 84 ܬܒ ܠܢ ܚܘܫܒܢ ܠܢ ܡܢ ܚܕ ܥܕܢܐ ܚܒܪܝ ܘܠܬܪ ܒܢܝܡܝܢܘܦ، ܡܢ ܐܝܓܘܪ، ܘܕܝܡ ܣܝܡܢܘܦ ܘܐܚܘܢܘ̈ܬܝ. ܗܝ ܥܕܢܐ ܐܝܬ ܗܘܐ ܠܢ ܗܠ 75 ܐܬܘܪ̈ܝܐ ܕܡܬܢܝ، ܩܕ ܦܘܪܩܘ ܗܘܐ ܡܬܐ، ܦܠܝܛ ܗܘܐ ܓܘ ܪܘܣܝܐ، ܒܩܪܝܐ ܒܝܬ ܨܘܒܐ. ܝܥܢܝ ܗܝ ܥܕܢܐ، ܝܥܢܝ ܚܕ ܡܢܝܢܐ ܨܦܝܝ ܗܘܐ ܡܢ ܚܕܐ ܡܬܐ. ܨܦܝܝ ܗܘܐ، ܨܦܝܝ ܗܘܐ. ܐܚܢܢ ܟܠ ܚܕ ܟܡܐ ܐܢܫ̈ܐ ܐܝܬ ܠܢ ܩܕ ܦܠܝܛ ܝܢܐ ܚܝܫܬܐ، ܚܕ ܡܢܝܗܝ ܕܝܪ ܠܗ، ܚܕ ܡܢܝܗܝ ܦܝܫ ܠܗ ܓܘ ܕܗܝ ܡܕܝܢܬܐ، ܥܠ ܚܕ ܦܘܠܚܢܐ ܘܦܘܠܚܢܐ ܚܫܒܘܢܚ ܗܘܐ ܓܘ ܕܗܝ ܡܕܝܢܬܐ ܟܡܐ ܐܝܬ ܠܢ ܐܢܫ̈ܐ ܕܝܢ ܩܕ ܚܝܫܢܐ ܩܪܝܐ ܝܢܐ ܝܐ ܦܝܫܢܐ ܦܘܠܚܢܐ ܝܢܐ، ܗܝ ܥܕܢܐ ܝܐ ܡܩܪܝ ܗܘܐ ܠܗܘܢ ܝܠ̈ܐ ܣܘܪ̈ܝܐ، ܝܠ̈ܐ ܒܥܝ ܗܘܐ ܩܪܝ ܗܘܐ، ܚܕ ܡܢܝܗܝ ܕܝܪܝ ܗܘܐ، ܚܕ ܡܢܝܗܝ ܦܝܫܝ ܗܘܐ. ܗܕܟܐ ܕܐܚܢܢ ܚܫ ܠܢ ܐܝܐ ܬܚܡܢܬܐ ܕܒܒܝ ܗܘܐ، ܘܩܕ ܝܠ̈ܝ ܓܪܓ ܩܪܝ. ܘܡܢ ܒܬܪ ܦܪܩ ܠܘܟܘܢ ܒܝܬ ܨܘܒܐ، ܠܐ ܕܥܪܘܟܘܢ ܠܐܪܡܢܝܐ، ܡܘܕܝ ܗܘܐ ܥܠܬܐ؟ ܒܝܬ ܨܘܒܐ ܦܘܪܩܐ ܠܢ ܗܝ ܥܕܢܐ، ܥܕܢܐ ܕܗܝ ܫܪܝܬܐ ܕܬܠܚܬܐ ܕSoviet Union ܗܘܐ. ܝܥܢܝ ܦܪܫ ܗܘܐ ܐܪܡܢܝܐ ܩܐ ܐܪܡܢܝܐ، ܓܘܪܓܝܐ ܩܐ ܓܘܪܓܝܐ، ܘܐܚܢܢ، ܝܥܢܝ ܐܘ ܚܘܝܕܐ ܫܪܐ ܠܗ، ܚܘܝܕܐ ܣܘܒܝܬܝܐ ܫܪܐ ܠܗ، ܘܟܠ ܡܢ ܕܐܢܝ ܐܬܪ̈ܘܬܐ ܕܝܘܚ ܚܘܝܕܐ ܫܩܠ ܠܗ ܚܐܪܘܬܐ ܕܓܢܗ. ܐܢܝ ܟܠ ܫܩܠ ܠܗܘܢ ܚܐܪܘܬܐ ܕܓܢܗ، ܒܥܝ ܗܘܐ ܚܐܪܘܬܐ ܫܩܠܝ ܗܘܐ ܠܗ، ܡܦܠܚܐ ܚܒܪܐ ܐܙܕܘܬܐ ܫܩܠܝ ܗܘܐ ܠܗ، ܘܐܢܫ̈ܐ ܡܢ ܡܬܐ ܦܠܛ ܗܘܐ، ܐܢܫ̈ܐ ܡܢ ܡܬܐ ܦܠܛ ܗܘܐ، ܗܝ ܥܕܢܐ ܐܢܝ ܡܠܬ̈ܐ، ܐܢܝ ܗܢܐ ܪܦܘܒܠܝܟܐ ܬܙܐ ܫܩܠܐ ܚܕ ܐܪܡܢܝܐ، ܐܢܝ ܡܘܥܒܪܘܢ ܐܚܟܝ ܠܫܢܐ ܕܐܪܡܢܝܐ ܓܘ ܟܠ ܚܕ ܡܕܪܫܝܬܐ. ܠܐ، ܡܕܪܫܬܐ ܫܒܝܩܐ ܠܗܘܢ ܗܠܐ، ܐܝܢܐ ܓܘ ܦܘܠܚܢܐ، ܓܘ ܫܘܠܛܢܐ. ܓܘ ܫܘܠܛܢܐ ܟܠܗ ܫܘܠܛܢܐ، ܓܘ ܚܕ document ܥܒܝܕܐ ܠܗܘܢ ܐܚܟܝ ܒܠܫܢܐ ܓܢܗ. ܗܝ ܥܕܢܐ ܬܚܡܢܬܢ ܗܘܐ ܒܘܫ ܩܘܪܒܐ. ܦܪܝܫܐ ܠܢ ܟܪܣܢܕܪ، ܣܒܒ ܟܪܣܢܕܪ ܐܝܬܢ ܐܬܘܪ̈ܝܐ، ܣܒܒ ܟܪܣܢܕܪ ܩܘܪܒܐ ܝܠܗ ܩܐ ܐܪܡܢܝܐ، ܟܐ ܚܫܬܐ ܐܬܝܬܐ، ܗܡ ܕܠܐܟܐ ܗܘܐ ܡܝܘ ܚܠܬܘ ܐܢܫܘ ܚܕܟܡܐ ܒܕܡܝܐ ܝܠܗ ܥܠ ܕܝܬ ܩܕ ܐܚܢܢ ܝܠܝܦܚ ܬܡܐ ܓܘ ܐܪܡܢܝܐ. ܗܝ، ܣܒܒ ܣܢܟܬ ܦܛܪܒܘܪܓ ܚܕܟܡܐ ܩܪܬܠܗ، ܡܘܡܢܬܠܗ. ܐܢ ܬܚܡܢܬܐ ܗܘܐ ܩܕ ܐܘܦ ܐܒܗ̈ܬܢ ܡܝܚ ܗܘܐ ܠܗܘܢ ܟܣܠܢ، ܩܕ ܦܪܝܫܐ ܠܢ ܠܐܟܐ. ܘܗܪ ܡܐ ܓܗܐ ܒܚܝܐ ܝܬܘܢ ܠܐܟܐ؟ ܗܝ، ܫܢܬܐ ܕ89 ܚܠܦ ܠܢ ܐܬܐ ܠܢ ܠܐܟܐ، ܫܢܬܐ ܕ94، ܒܒܝ، ܝܡܝ، ܚܬܘ̈ܬܝ، ܡܘܚܠܦܐ ܠܢ ܠܐܟܐ، ܫܪܚ ܠܐܟܐ. ܘܡܚܕܘܢ ܫܡܝܥܐ ܐܦ ܠܐܟܐ ܩܪܐ ܠܘܟܘܢ ܫܩܠ ܠܘܟܘܢ ܚܕܐ ܣܗܕܘܬܐ ܐܚܪܬܐ. ܡܢ ܣܢܟܬ ܦܛܪܣܒܘܪܓ ܐܝܬ ܗܘܐ ܠܘܟܘܢ ܣܗܕܘܬܐ ܕܡܚܪܘܬܐ ܕܙܪܘܥܬܐ. ܠܐܟܐ ܦܠܚܘܬܘ ܗܘܐ ܘܩܪܐ ܠܘܟܘܢ ܡܢܕܪܫ ܓܘ ܒܝܬ ܨܘܒܐ. ܡܘܕ ܣܗܕܘܬܐ ܬܪܝ ܡܘܕܝ ܝܠܗ؟ ܐܢܐ ܬܡܐ ܦܘܪܩܢ ܗܘܐ ܩܕ ܒܝܬ ܨܘܒܐ ܕܙܪܘܥܬܐ، ܕܟܪܘܬܐ، ܦܠܚ ܠܝ ܠܐܟܐ ܓܘ ܚܕ ܟܘܡܦܢܝܐ، ܒܠܟܐ ܕܚܕ ܫܢܬܐ ܘܦܠܓܐ ܒܕܐܝܐ ܦܝܫܝ. ܚܪܬܐ ܦܠܚ ܠܝ ܓܘ ܟܘܡܦܢܝܐ ܕܡܝܩܪܐ ܐܠܟ ܓܝܘܪܓܝܙܘܦ ܕܒܢܝܬܐ ܕܒܝܬܘܬ̈ܐ، ܕܒܢܝܢܐ. ܗܝ، ܚܕ ܟܡܐ ܫܢ̈ܐ ܦܘܠܚܢܐ ܗܘܐ، ܚܪܬܐ ܚܙܐ ܠܝ ܚܕ ܒܨܘܪܘܬܐ ܓܘ ܦܘܠܚܢܝ، ܘܦܩܪܐ ܠܝ ܠܐܟܐ ܐܘܢܝܒܪܣܝܬܐ ܕܬܟܢܘܠܘܓܝܐ ܒܙܘܠܐ ܕܒܢܝܬܐ ܕܒܝܬܘܬ̈ܐ. ܝܥܢܝ ܫܩܠ ܠܘܟ ܣܗܕܘܬܐ ܕܡܚܪܘܬܐ ܕܒܢܝܢܐ. ܗܝ. ܒܣ ܡܢ ܓܢܘܟܘܢ. ܒܣ ܡܢ ܓܢܘܟܘܢ. ܐܝܢܐ ܟܠ ܐܢܝ ܫܢ̈ܐ، ܟܠ ܐܢܝ ܫܢ̈ܐ ܦܘܠܚܢܐ ܗܘܝܐ ܝܠܗ ܠܚܕ ܓܒܐ، ܐܬܘܪܝܐ ܗܘܝܐ ܝܢܐ ܠܚܕ ܓܒܐ. ܡܢ ܝܘܡܐ ܕܩܕܡܝܬܐ ܩܕ ܬܠܝܚ ܠܗ ܣܘܒܝܬ ܝܘܢܝܘܢ، ܫܘܪܐ ܠܗܘܢ ܒܐܬܝܐ ܠܐܟܐ ܐܬܘܪܝܐ، ܓܘ ܩܪܝܡܣܟ ܒܪܫܐ، ܓܘ ܕܝܢܣܟܘܝ، ܐܦܝܦܣܟܝ، ܚܕܪ̈ܘܢܐ ܕܟܪܣܢܕܪ. ܗܝ، ܗܘܝܚ ܡܢܝܗܝ، ܗܘܝܚ ܫܬܘܣܐ ܫܘܬܦܘܬܐ، ܗܘܝܚ ܥܒܕܐ ܚܘܪܙܐ. ܗܝ ܥܕܢܐ ܩܡ ܬܠܚܬܐ ܕܗܠܐ ܣܘܒܝܬ ܝܘܢܝܘܢ، ܓܘ ܡܘܣܟܘܐ ܫܘܬܐܣ ܠܗܘܢ ܚܕ ܥܕܢܐ ܟܘܢܓܪܣ ܐܬܘܪܝܐ ܕܣܘܒܝܬ ܝܘܢܝܘܢ. ܚܪܬܐ ܬܠܝܚ ܠܗ ܣܘܒܝܬ ܝܘܢܝܘܢ. ܗܘܝܚ ܡܢܝܗܝ ܗܝ ܥܕܢܐ ܡܢ ܪܒܝ ܡܝܟܐܝܠ. ܫܪܝܟܘܬܘܢ ܓܘ ܕܐܘ ܠܘܡܕܐ، ܓܘ ܕܐܘ ܟܘܢܓܪܣ. ܗܝ، ܡܢ ܬܡܐ ܠܐܟܐ ܐܬܝܚ ܫܘܬܐܣܚ ܡܘܕܠܐ ܐܝܐ ܫܘܬܦܘܬܐ. ܚܪܬܐ ܠܐܟܐ ܫܘܪܐ ܠܗܘܢ ܓܘ ܡܘܣܟܘ ܒܢܝܐ ܥܘܡܪܐ، ܐܘܦ ܡܪܝ ܓܝܘܪܓܝܣ ܐܬܐ ܠܗ ܠܐܟܐ، ܐܡܝܪܢ ܒܥܝܚ ܠܐܟܐ ܐܬܘܪ̈ܝܐ ܪܒܐ ܝܢܐ، ܡܢ ܗܘܡܢܐ ܝܬܘܢ، ܫܬܐܣܝܬܘܢ ܚܕ ܥܕܢܐ ܥܘܡܪܐ. ܗܝ، ܫܘܪܐ ܠܢ ܠܐܟܐ ܒܢܝܐ ܥܘܡܪܐ، ܣܝܥܬܐ ܕܥܘܡܪܐ ܫܬܐܠܢ ܓܘ ܐܘܪܡܝܐ، ܒܫܚ ܒܐܬܝܐ ܩܐ ܐܢܝ ܟܡܐ ܫܢ̈ܐ ܝܠܗ ܫܘܬܦܘܬܐ ܕܠܐܟܐ ܡܥܒܘܪܐ ܝܠܗ ܚܕ ܚܘܪܙܐ، ܚܕ ܙܘܝܚܐ، ܒܬ ܐܙܚ ܒܬ ܚܙܝܬܘܢ ܠܗ ܚܘܒܐ. ܒܣ ܒܥܝܬ ܡܬܚ ܠܐܟܐ، ܐܘܪܡܝܐ ܝܠܗ ܚܕܐ ܡܬܐ ܐܬܘܪܝܬܐ ܠܐܟܐ ܓܘ ܪܘܣܝܐ، ܩܕ ܦܝܫܬܐ ܝܠܗ ܒܢܝܬܐ ܡܘܬܒܬܐ ܒܫܡܐ ܕܐܘܪܡܝܐ ܕܓܘ ܐܝܪܢ. ܐܝܐ ܡܕܥܢܘܬܐ ܝܗܒܚ ܠܗ ܩܐ ܒܢܝ̈ ܐܘܡܬܢ، ܠܐ ܟܠܗ ܝܕܥܝ ܒܘܬ ܣܒܒ ܡܬܐ ܐܘܪܡܝܐ. ܐܬܘܪ̈ܝܐ ܠܐܟܐ ܓܘ ܕܐ، ܓܘ ܣܘܒܝܬ ܝܘܢܝܘܢ، ܓܘ ܪܘܣܝܐ، ܐܬܝܐ ܝܢܐ ܬܪܝ ܬܠܬܐ ܓܗ̈ܐ. ܡܢ ܩܕܡܝܬܐ ܐܬܝܐ ܝܢܐ ܡܢ ܒܬܪ ܫܢܬܐ ܕ1828. ܐܘ ܝܗܠܐ ܩܕܡܝܐ ܕܐܬܝܐ ܝܠܗ. ܗܝ، ܐܝܐ ܝܗܘܐ ܗܝ ܦܠܫܐ ܕܪܘܣܝܐ ܡܢ ܐܝܪܢ، ܥܕܢܐ ܕܓܪܝܒܘܝܕ. ܚܕ ܐܢܝ ܣܗܡܐ ܙܘܕܐ ܐܬܐ ܠܗܘܢ ܓܘ ܐܪܡܢܝܐ. ܘܓܘܪܓܝܐ، ܠܐ؟ ܐܪܡܢܝܐ ܘܓܘܪܓܝܐ. ܚܪܬܐ ܐܬܘܪ̈ܝܐ ܐܬܐ ܠܗܘܢ ܫܢܬܐ ܕܦܪܩܬܐ ܕܕܪܐ ܕ19، ܫܢܬܐ 1808، 86، ܐܝܐ ܚܪܬܐ ܗܘ ܣܗܡܐ ܐܚܪܢܐ ܐܬܐ ܠܗ، ܐܚܪܢܐ ܐܝܐ ܝܗܘܐ ܚܕ ܥܓܒܘܬܐ، ܐܬܐ ܠܗ ܡܢ ܒܬܪ ܩܛܠܐ ܕ15، ܡܢ ܒܬܪ ܩܛܠ ܥܡܐ ܐܬܘܪܝܐ، ܦܠܫܐ ܩܕܡܝܐ، ܐܚܢܢ ܡܢܕܝ ܓܪܓ ܝܕܥܚ، ܬܢܚ ܓܘ ܕܘܢܝܐ ܩܕ ܠܐ ܗܘ ܚܕ ܐܪܡܢܝܐ، ܗܝ ܚܕ ܡܠܝܘܢ ܦܠܓܐ، 750 ܐܠܦ̈ܐ ܒܠܟܐ ܕܒܘܫ ܙܘܕܐ ܦܝܫ ܠܗܘܢ ܩܛܝܠܐ ܐܬܘܪ̈ܝܐ. ܗܝ ܥܕܢܐ ܐܬܐ ܠܗܘܢ ܡܢ ܐܬܘܪ̈ܝܐ ܓܘ ܓܗܐ ܬܠܬܐ. ܗܝ ܥܕܢܐ ܐܬܘܪ̈ܝܐ ܐܬܐ ܠܗܘܢ ܓܘ ܐܪܡܢܝܐ، ܓܘܪܓܝܐ ܘܟܠ ܪܘܣܝܐ. ܡܘܣܟܘܐ، ܠܢܝܢܓܪܕ، ܪܘܣܬܘܦ، ܟܪܣܢܘܕܪ، ܐܘܟܪܝܢܐ، ܐܬܐ ܠܗܘܢ ܪܒܐ ܦܪ̈ܝܫܐ ܣܒܒ ܣܗܡܐ ܙܘܕܐ ܐܬܝܐ ܗܘܐ ܐܚܟܝ ܐܘܪܡܓܢܝ̈ܐ. ܐܝܢܐ ܚܪܬܐ ܐܬܐ ܠܗܘܢ ܟܠ ܐܢܝ ܐܚܪ̈ܢܐ. ܘܐܗܐ ܡܬܐ ܕܐܘܪܡܝ ܡܢ ܐܝܡܢ ܝܠܗ ܫܘܬܐܣܬܐ؟ ܐܗܐ ܡܬܐ ܕܐܘܪܡܝ، ܐܢܝ ܐܬܐ ܠܗܘܢ، ܐܬܝܐ ܗܘܐ ܫܢܬܐ ܓܘ ܐܪܡܢܝܐ، ܥܒܝܕ ܗܘܐ ܚܕ ܡܬܐ ܐܪܙܕܝܢ، ܓܘ ܕܗܝ ܡܬܐ ܐܪܙܕܝܢ ܚܝܐ ܗܘܐ. ܫܢܬܐ ܕ18، ܥܕܢܬܐ ܕܩܘܪܕܐ، ܐܘܦ ܓܗܐ ܐܚܪܝܬܐ ܒܥܝ ܗܘܐ ܩܛܠܐ ܥܒܕܝ ܗܘܐ ܬܡܐ، ܩܡ ܥܪܩ ܠܗܘܢ ܡܢ ܬܡܐ ܐܬܘܪ̈ܝܐ. ܐܬܐ ܠܗܘܢ ܠܐܟܐ، ܐܬܐ ܠܗܘܢ ܠܐܟܐ، ܐܝܟܐ ܐܬܝ ܗܘܐ، ܐܝܬ ܗܘܐ ܠܗܘܢ ܚܒܪ̈ܘܬܐ، ܩܙܩ، ܐܘܪܘܣܢܝܐ، ܡܢ ܩܘܫܘܢ ܕܡܠܟܐ، ܩܕ ܡܘܕܠ ܦܠܝܫ ܗܘܐ ܕܪܩܘܒܠ ܕܬܘܪܟܝܐ. ܥܒܕܝ ܗܘܐ ܚܒܪ̈ܘܬܐ ܬܡܐ ܝܕܥܝ ܗܘܐ، ܐܝܬ ܗܘܐ ܠܗܘܢ ܚܕܟܡܐ ܫܡܢ̈ܐ، ܐܕܪܣܐ، ܩܡ ܐܬܐ ܠܗܘܢ ܠܐܟܐ. ܐܢܝ ܝܗܒ ܠܗܘܢ ܩܬܝܗܝ ܡܢ ܥܦܪܢܐ ܕܓܢܝܗܝ، ܩܡ ܩܛܝ ܠܗܘܢ، ܝܗܒ ܠܗܘܢ ܩܐ ܐܬܘܪ̈ܝܐ، ܐܬܘܪ̈ܝܐ ܫܘܪܐ ܠܗܘܢ ܒܢܝܐ ܒܝܬܘܬ̈ܐ. ܚܪܬܐ ܩܐ ܐܬܘܪ̈ܝܐ ܝܗܒ ܠܗܘܢ، ܐܝܬ ܗܘܐ ܠܢ ܫܘܬܦܘܬܐ ܚܝܕܬܐ ܓܘ ܡܘܣܟܘܦ، ܘܐܝܢ ܐܝܬ ܗܘܐ ܠܗ ܦܘܢܐ ܓܘ ܕܐܢܝ ܡܢܕܝܢ̈ܐ، ܐܝܟܐ ܩܕ ܪܒܐ ܚܝܢܐ ܐܬܘܪ̈ܝܐ. ܢܘ ܣܗܡܐ ܓܘ ܐܪܡܢܝܐ، ܓܘ ܓܘܪܓܝܐ، ܠܐܟܐ ܓܘ ܐܘܪܡܝܐ، ܣܗܡܐ ܙܘܕܐ ܗܝܪܬܐ ܕܩܐ ܡܬܐ ܗܘܝܬ ܠܗ ܡܢ ܫܘܬܦܘܬܐ ܕܡܘܣܟܘܐ ܚܝܕܬܐ. ܐܘܦ ܛܠܝܒ ܗܘܐ ܥܦܪܐ ܩܐ ܐܬܘܪ̈ܝܐ ܩܕ ܩܐ ܓܢܝܗܝ ܒܢܝ ܚܕ ܕܘܟܐ ܟܝܬܐ. ܝܗܒ ܠܗܘܢ ܠܐܟܐ ܩܘܪܒܐ ܕܓܠܢܓܝܟ، ܝܡܐ ܟܘܡܬܐ، ܩܐ ܐܬܘܪ̈ܝܐ ܚܫ ܠܗܘܢ ܚܕܟܡܐ ܐܪ̈ܚܐ ܕܐܟܝ ܠܗܘܢ، ܡܢܝܗܝ ܦܘܫܪ ܠܗܘܢ، ܣܘܪ ܩܡ ܡܙܕܥ ܠܗ ܓܢܝܗܝ. ܡܢ ܬܡܐ ܡܢ ܕܗܘ ܙܠܘܡܝܐ ܥܪܝܩܚ ܐܬܝܚ ܐܕܝܐ، ܐܚܢܢ ܚܝܚ ܠܐܟܐ ܓܘ ܕܐܢܝ ܟܐܦ̈ܐ، ܩܝܐ، ܛܘܪ̈ܢܐ، ܦܘܚܐ، ܝܡܐ، ܗܝ ܩܝܛܐ ܡܩܘܕ ܠܗ، ܩܝܛܐ ܡܩܘܕ ܠܗ، ܥܕܢܐ ܐܚܪܬܐ ܣܒܒ ܦܘܚ ܠܗ، ܐܚܢܢ ܠܐܟܐ ܡܘ ܒܙܪܥܚ، ܡܘ ܒܛܪܚ، ܡܘ ܩܢܝܢ̈ܐ ܒܚܡܚ، ܠܐ ܒܥܝ ܠܗܘܢ، ܕܥܪܗܘܢ ܐܬܐ ܠܗܘܢ. ܕܥܪܗܘܢ ܐܬܐ ܠܗܘܢ ܐܕܝܐ ܒܚܙܝܬܘܢ ܠܗ ܚܕ ܥܕܢܐ ܕܘܠܬܢܬܐ ܕܘܟܐ ܝܠܗ، ܚܕ ܡܒܣܡܢܬܐ ܝܠܗ، ܕܘܟܐ ܕܡܢܝܘܚ ܝܠܗ. ܐܝܢܐ ܗܝ ܥܕܢܐ ܕܥܪܗܘܢ ܐܬܐ ܠܗܘܢ، ܕܥܪܗܘܢ ܐܬܐ ܠܗܘܢ، ܠܐܟܐ ܫܘܪܐ ܠܗܘܢ ܒܢܝܐ، ܐܝܢܐ ܩܢܘܢܐܝܬ، ܡܢ ܫܢܬܐ ܕ1924 ܫܘܬܐܣ ܠܗ ܐܝܐ ܡܬܐ ܐܘܪܡܝܐ. ܝܥܢܝ ܡܬܐ ܕܐܘܪܡܝܐ ܥܠ ܕܗܝ ܫܬܡܦ ܩܕ ܐܝܬ ܗܘܐ ܠܗ ܟܘܚܐ ܕܡܬܐ، ܟܬܒܬ ܗܘܐ ܗܢܐ، Ассирийское национальное переселенческое село Урмия. ܝܥܢܝ ܡܬܐ ܕܐܬܝܬܐ ܕܐܬܘܪ̈ܝܐ ܕܓܘ ܐܘܪܡܝܐ. ܣܒܒ ܗܕܐ ܫܡܐ ܡܘܬܒܐ ܗܘܐ ܩܕ ܡܐܝܟܐ ܐܬܘܪ̈ܝܐ ܐܬܝ ܗܘܘ، ܡܨܝ ܗܘܘ ܬܡܐ ܓܘ ܕܗܝ ܡܬܐ ܫܬܐܣ ܗܘܘ، ܝܗܒܝ ܗܘܘ ܠܗ ܥܦܪܐ، ܐܚܟܝ ܐܢܝ ܥܦܪ̈ܢܐ، ܩܕ ܐܬܝܢܐ ܕܐܬܘܪ̈ܝܐ ܗܘܐ. ܝܗܒܝ ܗܘܘ ܠܗ ܥܦܪܐ، ܩܛܝ ܗܘܘ، ܦܝܪܝ ܗܘܘ، ܐܝܐ ܡܬܐ ܗܘܐ ܠܗ ܗܠ ܫܢܬܐ ܕ54. ܐܝܐ ܡܬܐ ܕܐܟܝ ܟܠܗ ܬܫܥܝܬܐ ܕܪܘܣܝܐ، ܬܫܥܝܬܐ ܕSoviet Union، ܚܙܝܐ ܠܗ ܨܦܝܝ ܝܘܡܢ̈ܐ ܘܙܠܝܡܐ ܝܘܡܢ̈ܐ ܕܐܟܝ ܐܢܫ̈ܐ ܐܚܪ̈ܢܐ، ܕܐܟܝ ܡܠܬ̈ܐ ܐܚܪ̈ܢܐ. ܕܐܟܝ ܟܠܗ ܥܡܐ ܕܓܘ ܗܝ، ܠܐ ܝܗܘܐ ܦܪܝܫܬܐ ܐܚܟܝ ܩܐ ܐܬܘܪ̈ܝܐ. ܣܒܒ ܐܢܝ ܐܬܐ ܠܗܘܢ. ܚܪܬܐ ܗܘܐ ܠܗ ܚܕ ܥܕܢܐ ܡܠܟܘܬܐ، ܒܩܢܘܢܐ ܕܡܠܟܘܬܐ ܫܘܪܐ ܠܗܘܢ ܫܬܘܣܐ ܚܕ ܥܕܢܐ ܚܘܝܕܐ ܕܒܢܝ̈ ܡܬܐ. ܝܥܢܝ ܗܘܐ ܠܗ коллективизация، ܝܥܢܝ ܚܘܝܕ ܠܗܘܢ ܚܒܪܘܬܐ ܕܐܟܪ̈ܐ. ܚܒܪܘܬܐ ܕܐܟܪ̈ܐ. ܕܐܟܝ ܐܕܝܐ ܐܝܬܢ ܓܘ ܝܣܪܝܠ ܐܡܐ ܚܫܟܝܠܐ ܠܗܘܢ، ܟܝܒܘܬܣ. ܗܝ. ܐܝܐ ܚܒܪܘܬܐ ܕܐܟܪ̈ܐ. ܚܪܬܐ ܫܘܪܐ ܠܗܘܢ ܒܥܕܢܐ، ܡܐ ܝܡܪܝ collective، ܝܡܪܝ ܠܗ ܒܐܢܓܠܣ. Collective، ܗܝ، ܗܕܟܐ ܝܠܗ، коллективное хозяйство. ܗܝ. ܚܪܬܐ ܫܘܪܐ ܠܗܘܢ ܒܫܩܠܐ ܥܒܕܝ ܟܠܗ ܒܚܕ ܒܪܒܪ. ܝܥܢܝ ܗܘ ܕܐܝܬܠܗ، ܗܝ، ܗܘ ܕܐܝܬܠܗ ܚܡܫܐ ܬܒܪܝܐ، ܗܘ ܕܐܝܬܠܗ ܚܕ ܬܒܪܬܐ، ܠܐ ܩܝܡܝ ܕܠ، ܟܠܗ ܒܫܩܠܝ ܗܘܘ، ܟܠܗ ܓܪܝ ܠܗܘܢ ܬܪܝ ܬܒܪܝܐ. ܟܠܗ ܓܪܝ ܠܗܘܢ ܚܕ ܣܘܝܣܐ. ܠܐ ܒܥܝ ܗܘܘ ܗܘܝ ܗܘܘ ܚܕ ܡܢ ܕܘܠܬܢܐ، ܚܕ ܡܢ ܟܣܦ، ܗܝ، ܟܠܗ ܫܩܠܝ ܗܘܘ ܡܢ ܕܝܗ. ܗܝ ܥܕܢܐ ܫܘܪܐ ܠܗܘܢ ܩܐ ܕܐܢܝ ܐܢܫ̈ܐ ܩܕ ܚܕܟܐ ܐܝܬܠܗ ܕܘܠܬܐ، ܒܚܝܐ ܝܠܗ، ܙܪܝܟܐ ܝܠܗ، ܘܦܪܢܗ ܪܒܐ ܝܢܐ، ܚܠܘܬܗ ܪܒܐ ܝܠܗ، ܣܘܝܣܘܬܗ ܪܒܐ ܝܢܐ، ܐܝܬܠܗ ܪܝܓܐ، ܩܡ ܫܪܝ ܩܡ ܕܐܢܝ ܒܕܒܩܐ، ܡܬܝܘܒܐ ܡܢ ܕܝܗ ܒܫܩܠܗ. ܫܘ ܡܢ ܒܬܪ ܕܐܝܐ، ܗܘ ܕܩܕ ܕܪܩܘܒܠ ܝܠܗ ܕܐܗܐ system ܗܘܐ، ܗܘ ܕܩܕ ܚܕܟܐ ܨܦܝܝ ܚܝܐ ܗܘܐ، ܗܘ ܐܢܫ̈ܐ ܗܘܝܐ ܝܢܐ ܓܘ ܥܣܟܪ ܕܡܠܟܐ، ܚܪܬܐ ܕܥܕܢܐ ܕcommunist، ܥܕܢܐ ܣܬܠܝܢ، تقريباً. ܫܘܪܐ ܠܗ ܚܕ ܥܕܢܐ ܕܚܕ program، ܝܥܢܝ ܬܡܙܝ ܗܘܐ ܠܗ ܡܠܟܘܬܐ ܡܢ ܕܐܢܝ ܐܢܫ̈ܐ ܩܕ ܚܝܐ ܝܢܐ ܩܡܬܐ، ܚܕ ܨܦܝܝ، ܝܬܒ ܠܗܘܢ ܬܚܡܢܬܐ ܐܚܪܬܐ. ܫܘܪܐ ܠܗܘܢ ܐܚܟܝ ܠܐܟܐ ܓܘ ܐܘܪܡܝܐ، ܓܘ ܟܠ Soviet Union، ܚܫ، ܗܝ، ܐܢܝ ܣܗܕ̈ܐ ܗܘܐ ܠܗܘܢ، ܫܪܘܝܐ ܡܢ ܫܢܬܐ ܕ20 ܗܠ ܫܢܬܐ ܕ50، ܐܗܐ ܐܢܝ ܣܗܕ̈ܐ، ܐܕ ܫܡܢ̈ܐ، ܐܢܝ ܣܗܕ̈ܐ ܫܘܪܐ ܠܗܘܢ، ܡܢܝ ܫܘܕܪܗܘܢ ܣܝܒܝܪܝܐ، ܡܢܝ ܡܘܬܒ ܠܗܘܢ ܕܘܣܟ، ܡܢܝ ܗܪ ܗܘ ܝܘܡܐ، ܐܝܟ ܕܣܗܡܐ ܙܘܕܐ ܕܐ ܣܥܬ 2 ܒܠܝܠܐ ܗܘܝܐ ܝܢܐ ܒܟܪܬܐ. ܐܝܢܐ ܩܐ ܐܕܟܐ ܐܢ ܦܟܘܪܚ، ܫܩܠܚ 4 ܒܝܪܚܐ ܕ2 ܫܢܬܐ ܕ37، ܐܬܝܢܐ ܐܬܘܪ̈ܝܐ ܕܒܝܟܐ ܝܢܐ ܓܘ ܐܪܡܢܝܐ، ܓܘ ܡܬܐ ܕܐ، ܓܘ ܓܘܪܓܝܐ، ܓܘ ܐܘܟܪܝܢܐ، ܓܘ ܡܘܣܟܘܐ، ܓܘ ܠܢܝܢܓܪܕ، 4 ܒܝܪܚܐ، ܟܠ ܕܘܟܐ ܗܘܝܬ ܠܗ ܕܒܩܬܐ. ܒܚܙܝܪܢ، ܟܠ ܕܘܟܐ ܗܘܝܬ ܠܗ ܕܒܩܬܐ. ܝܥܢܝ system ܦܠܚܬ ܠܗ ܚܕܟܐ. ܟܠ ܡܐ ܠܐ ܝܠܗ ܠܐܟܐ ܕܝܟܢܐ ܚܕ ܝܘܡܐ ܗܘܝܬ ܠܗ ܕܒܩܬܐ. ܡܐܟ ܕܡܘܕܟܪܘܟܘܢ ܡܢ ܒܬܪ ܕܬܠܬܐ ܝܘܡܢ̈ܐ ܕܥܕܥܐܕܐ ܕܡܬܐ ܕܐܘܪܡܝ، ܒܚܫܒܢ ܫܡܗ ܝܠܗ ܥܕܥܐܕܐ ܕܚܘܒܐ ܝܠܗ، ܝܢ ܙܘܝܚܐ ܕܚܘܒܐ، ܒܬ ܐܙܠܚ ܬܡܐ ܘܒܬ ܫܩܠܚ ܦܠܝܡܐ ܘܒܬ ܦܪܣܚ ܪܒܐ ܒܘܬ ܕܐܗܐ ܥܕܥܐܕܐ ܘܟܫܝܪܘܬܐ ܕܬܡܐ، ܘܗܠܒܬ ܒܬ ܗܘܐ ܠܢ ܐܦ ܡܕܥܘܢܘܬܐ ܒܘܬ ܕܐܗܐ ܡܬܐ. ܐܕܝܐ، ܡܐܟ ܕܡܘܕܟܪܘܟܘܢ ܒܘܬ 300 ܕܝܠܗ ܗܘܝܐ ܓܘ تاريخ ܕܣܘܒܝܬ، ܚܘܝܕܐ ܣܘܒܝܬܝܐ ܡܢ 1900 ܡܢ ܟܡܐ ܐܡܝܪܘܟܘܢ 20 ܗܠ 50 ܡܨܚ ܕܐܡܪܚ. ܘܐܚܬܘܢ ܡܢ ܩܕܡ ܚܕ ܫܢܬܐ ܡܐܟ ܕܡܘܕܟܪܢ ܛܒܥ ܠܘܟܘܢ ܠܐ ܛܒܥܐ ܠܐ ܟܬܒܐ. ܡܢܕܝ ܩܕܡܝܐ ܡܘܕܝ ܝܗܘܐ ܥܠܬܐ، ܝܢ ܣܒܒ، ܕܒܥܐ ܠܘܟܘܢ ܟܬܒܬܘܢ ܗܕܟܐ ܟܬܒܐ؟ ܘܡܢܕܝ ܬܪܝ، ܚܒܝܫܬܐ ܕܐܗܐ ܟܬܒܐ، ܡܘܕܝ ܝܠܗ ܓܘ ܕܐܗܐ ܟܬܒܐ؟